24 မှာ ceasefire လက်မှတ်တစ်ခါ ထိုးပါတယ်။ ဒါကြောင့် ယခင်က ထိုးခဲ့တယ်။ အဲ့ဒီအချိန်မှာလည်းပဲ ကျွန်တော်တို့က နိုင်ငံရေးဆွေးနွေးဖို့ရာကို အဓိက တင်ပြတယ်။ သို့သော် သူတို့လက်မခံဘူး။ ကျွန်တော်တို့က တပ်မတော်အစိုးရဖြစ်တယ်။ ဒါကြောင့် ဒီပစ်ကြခတ်ကြတာပဲ ငြိမ်ရပြီဆိုတဲ့အနေ။ အခုတစ်ကြိမ်မှာ ကျွန်တော်တို့ကိုလည်းပဲ ဒီ ceasefire လုပ်ရအောင်လို့ ပြန်ပြောတယ်။ ဟာ ကျွန်တော်တို့ 1994 မှာ လုပ်ပြီးပြီ။ နောက်ထပ်ဘာထိုးစရာလိုသလဲလို့။ ဒါအခု ပစ်ကြခတ်ကြတဲ့ကိစ္စက သူတို့လာပစ်လို့ စခဲ့တာ။ ဒါကျွန်တော်တို့လာပစ်တာမှ မဟုတ်တာ။ ဒါကြောင့် ဒါဘာထိုးစရာလိုလဲ။ အရင်က 17 နှစ်၊ အခု 18 နှစ်လောက် ရှိလာပြီ။ ကျွန်တော်တို့ ဒီနိုင်ငံရေးဆွေးနွေးဖို့ဆိုရ ယခုလည်းပဲ ဒီဟာပဲ ကျွန်တော်တို့က။ ဒါကြောင့် ဒီ ceasefire ဆိုတဲ့ဟာကို ကျွန်တော်တို့ ဒီတစ်ခေါက် ထိုးစရာမလိုဘူး။ ကျွန်တော်တို့ ယခင်က ထိုးခဲ့ပြီးပြီ။ ယခုဘာလိုသလဲဆိုရင် နိုင်ငံရေးဆွေးနွေးမှုသာ ဖြစ်တယ်ဆိုတဲ့အကြောင်းပါ။ ဒါကြောင့် သူတို့လည်း နိုင်ငံရေးဆွေးနွေးမယ်လို့တော့ ပြောတယ်။ သို့သော် ကျွန်တော်တို့က အာမခံချက်ရှိတဲ့ နိုင်ငံရေးဆွေးနွေးမှုမှာ ဒီဟာကို သူတို့ဘာပေးနိုင်မလဲဆိုတဲ့ အာမခံရှိရှိဖြစ်အောင် ဒီဟာကို သူတို့ ဘယ်လိုပြုပေးနိုင်မလဲဆိုရ ကျွန်တော်တို့ သိရှိပါ။ အဲ့ဒါကြောင့် ကျွန်တော်တို့က ဒီတစ်ခေါက် ဒီ agreement ပဏာမသဘောတူညီချက်အနေနဲ့ လက်မှတ်ထိုးကြမယ်ဆိုလို့ရှိရင် ကျွန်တော်တို့က ဒါကြောင့် ဒီပစ်ကြခတ်ကြတွေဟာ ရပ်ဆိုင်းသွားဖို့ဟာ၊ စစ်ပွဲရပ်ဆိုင်းသွားဖို့ဟာ ခင်ဗျားတို့ရဲ့တပ်တွေ၊ အစိုးရရဲ့တပ်မတော်တပ်တွေ ကျွန်တော်တို့ area မှာ ဝင်ထိုးထားတဲ့ဟာတွေ၊ ထိုးစစ်ဆင်ထားတဲ့ နေရာလူနဲ့ ဘယ်မှာနေနေတဲ့ဟာတွေကို ရုပ်သိမ်းပါလို့ ပြောပါတယ်။ ရုပ်သိမ်း အားလုံး။ သူတို့လည်း စာရင်းတောင်းတယ်။ စာရင်းတောင်းတာကို ပေးပြီ။ စာရင်းလည်းပဲ ပေးပါတယ်။ ဘယ်ရုပ်သိမ်းပါ။ ရုပ်သိမ်းလို့ရှိရင် ကျွန်တော်တို့က တပ်မတော်မှာ တပ်မတော်ရဲ့ ရင်ကလေးကရှိတဲ့ သူတို့ရဲ့ တပ်စခန်းတွေနော်၊ တပ်ရင်းတပ်စခန်း တပ် outpost တွေ၊ အဲ့ဒါတွေကို ကျွန်တော်တို့ လိုက်တိုက်နေတာပါမဟုတ်။ လိုက်တိုက်နေတာမဟုတ်။ ဒါကြောင့် ဒီဟာသာ ရုပ်သိမ်းသွားလို့ရှိရင် ဘာမှသေနတ်သံ ထွက်နေစရာမလိုတော့ဘူး။ ဆိုင်းထိုးတာက အရင် 94 ခုနှစ်မှာ ကျွန်တော်တို့ ထိုးကြပြီးပါပြီ။ အဲ့ဒါလိုနဲ့ ဒါကြောင့် နိုင်ငံရေးစဆွေးနွေးဖို့ပဲ၊ နိုင်ငံရေးစားပွဲပေါ် တင်ဖို့ပဲ ရှိပါတယ်။ ဒါကြောင့် ဒီဟာကို တပ်ကိုရုပ်ပေးပါနော်။ စစ်ပွဲ ဒီပစ်ချခတ်ချတဲ့ ရပ်ဖို့ဆိုရင် တပ်ကိုရုပ်ပေးပါ။ တစ်။ နှစ်၊ ဒီဟာကို နိုင်ငံရေး အနှစ်သာရရှိတဲ့ နိုင်ငံရေးအရ ဆွေးနွေးသွားမယ်ဆိုတဲ့ဟာကို အာမခံချက်ရှိအောင် ကျွန်တော်တို့ နိုင်ငံတကာလည်းပဲ သက်သေပြုပေးကြပါစေလို့ ဒီလိုတောင်းဆိုထားပါတယ်။ ဒါကြောင့် ယခု ယခင်နဲ့ကွာတာကတော့ ယခင်ကတော့ သူတို့ စစ်အစိုးရဆိုမှ ဒီနိုင်ငံရေးဆွေးနွေးမှု လက်မခံဘူး။ ဒီတစ်ခေါက်တော့ ဒီဟာ လက်ခံတဲ့ လေသံတော့ ပေးပါတယ်။ သို့သော် တကယ်တမ်း စားပွဲပေါ်ထိုင်ကြတဲ့အခါ ဘယ်လိုရလဒ်မျိုး ဖြစ်လာမယ်ဆိုတာတော့ မသိရသေးပါဘူး။ ဒီလောက်ပါ။